ເພາະວ່າພະເຈົ້າຊົງຮັກໂລກ ຈົນໄດ້ຊົງປະທານພະບຸດອົງດຽວຂອງພະອົງ ເພື່ອທຸກຄົນທີ່ວາງໃຈໃນພະບຸດນັ້ນຈະໄມ່ພິນາດ ແຕ່ມີຊີວິດນິລັນ. ເພາະວ່າພະເຈົ້າຊົງໃຫ້ພະບຸດເຂົ້າມາໃນໂລກ ມິໃຊ່ເພື່ອພິພາກສາລົງໂທດໂລກ ແຕ່ເພື່ອຊ່ວຍກູ້ໂລກໃຫ້ລອດໂດຍພະບຸດນັ້ນ. ແລະເຮົາທັງຫຼາຍຮູ້ວ່າພະບຸດຂອງພະເຈົ້າໄດ້ສະເດັດມາແລ້ວ ແລະໄດ້ຊົງປະທານສະຕິປັນຍາໃຫ້ເຮົາ ເພື່ອໃຫ້ເຮົາຮູ້ຈັກພະເຈົ້າແທ້ ແລະເຮົາຢູ່ໃນພະເຈົ້າແທ້ນັ້ນ ໂດຍຢູ່ໃນພະເຢຊູຄຣິດ ພະບຸດຂອງພະອົງ. ແລະນີ້ແຫຼະເປັນພະເຈົ້າແທ້ ແລະເປັນຊີວິດນິລັນ.